2025ରେ ବାହାରବା। ହେଁ? ସେ ଗୀତଟା ଗାଇବା ଲାଗି ପଦେ କହିଛନ୍ ଆଜ୍ଞା। ବାବରେ, କେନ୍ତା ବତରେ? ହେଟା କାର ଘରର ଭୁଆ ସେନ ଗୋ, ହେଟା କାର ଘରର ଭୁଆ ସେନ। ଇ ବର୍ଷ ପାଞ୍ଚଟା ସାତଟା ମାଝି ଖଟି ଆଇଛ, ମୁଇଁ କାଁ ବୋଲି ଜାନମି? କାଁ ବୋଲି ଜାନବ? ହଏ। ଆଗୋ ତୁମର ସାଙ୍ଗେ ଯମୁନା ଘାଟକେ ଯାଇଥିଲା ଯେନ ପାଏନ୍। କେନ୍ତା? କେନ୍ତା? ଆଗୋ ତୁମର ସାଙ୍ଗେ ଯମୁନା ଘାଟକେ ଯାଇଥିଲା ଯେନ ପାଏନ୍। ଆହା। ହେଟା କାର ଘରର ଭୁଆ ସେନ ଗୋ, ଦୁଧି କାର ଘରର ଭୁଆ ସେନ, ହେଟା କାର ଘରର ଭୁଆ ସେନ, ଭୁଆ ସେନ। ଆର୍ ତୁମର ସାଙ୍ଗେ ଯମୁନା ଘାଟକେ ଯାଇଥିଲା ଯେନ ପାଏନ୍। କହିଦେମି, କାଣା କାଣା ପିନ୍ଧିଥିଲା କହିଦେମି। କେନ୍ତା, କାଁ ପିନ୍ଧିଥିଲା? ଆଗୋ ଗୁଡ଼େ ପିନ୍ଧିଥିଲା ପାଞ୍ଜଲ ସାରେ, ବେକେ ପିନ୍ଧିଥିଲା ଚେନ୍। ଆଗୋ ଗୁଡ଼େ ପିନ୍ଧିଥିଲା ପାଞ୍ଜଲ ସାରେ, ବେକେ ପିନ୍ଧିଥିଲା ଚେନ୍। ହେଟା କାର ଘରର ଭୁଆ ସେନ ଗୋ, ଦୁଧି କାର ଘରର ଭୁଆ ସେନ। ଆରେ ଆଗୋ ମୁଖେ ଫେର୍ କେଣା ହେଇଥିଲା ସେଟା? ଆଗୋ ମୁହେଁ ମାଖିଥିଲା ଟିକଲି ଗୁଟେ ଗୋ। ଆଗୋ ମୁହେଁ ମାଖିଥିଲା ଟିକଲି ଗୁଟେ ଗୋ, ବେକେ ପିନ୍ଧିଥିଲା ଚେନ୍। ଏଡ଼କି ହାର ପିନ୍ଧିଥା। ଆର୍ ତାକର୍ ଟିକଲି ଟିକାଟା ଏନ୍ତା ଦିଶୁଥା କାଁ ଗୋ? ଅଧା କୁସେ ଦୂରକେ ଚକ୍ ଚକେଇ ଯାଉଥା। ବୁଝିଛ? ତାକର୍ ଲାଗି ମୁଇଁ ପୁରା ପାଗଲ ମୋର ଧନା। ଆଗୋ ମୁହେଁ ମାଖିଥିଲା ଟିକଲି ଟିକା, ବେକେ ପିନ୍ଧିଥିଲା ଚେନ୍। ଆଗୋ ମୁହେଁ ମାଖିଥିଲା ଟିକଲି ଟିକା, ବେକେ ପିନ୍ଧିଥିଲା ଚେନ୍। ହେଟା କାର ଘରର ଭୁଆ ସେନ ଗୋ, ଦୁଧି କାର ଘରର ଭୁଆ ସେନ। ହେଟା କାର ଘରର ଭୁଆ ସେନ ଗୋ, ଦୁଧି କାର ଘରର ଭୁଆ ସେନ। ବାବରେ, ଦୂତିକା ମୁଖରୁ ଶୁଣିଣ ହେ ପ୍ରଭୁ ମୁରଲୀଧର, କି କରିବି ବୋଲି ଭାବନ୍ତି ନିଜ ହୃଦ ମଧ୍ୟର। ଦୂତିକା ମୁଖରୁ ଶୁଣିଣ ପ୍ରଭୁ ମୁରଲୀଧର, କି କରିବି ବୋଲି ଭାବନ୍ତି ନିଜ ହୃଦ ମଧ୍ୟର। କାହିଁ ଥିଲା ପଞ୍ଚ ଅନଙ୍ଗ ମିଳିଲା କବନ, ସର୍ବାଙ୍ଗ ଶରୀରେ ମୋର୍ ମାରଇ କାମେ ହେଲେ ଅଜ୍ଞାନ। ଓହୋ ଅସହ୍ୟ ଅନଙ୍ଗ ଯନ୍ତ୍ରଣା ଯହୁଁ ନୋହିଲା ସହି, ରାଧିକା ମନ୍ଦିରେ ମିଳିଲେ ପ୍ରଭୁ ଜଗତ ସାଇଁ। ଅସହ୍ୟ ଅନଙ୍ଗ ଯନ୍ତ୍ରଣା ଯହୁଁ ନୋହିଲା ସହି, ରାଧିକା ମନ୍ଦିରେ, ରାଧିକା ମନ୍ଦିରେ ମିଳିଲେ ପ୍ରଭୁ ଜଗତ ସାଇଁ। ଉଚ୍ଚ ସ୍ୱରେ ହରି ଡାକନ୍ତି, ମାଇଗୋ ଉଠ ବହନ, ମାଇଗୋ ଉଠ ବହନ। ଯନ୍ତ୍ର କିଲଣି ତୋର, ଯନ୍ତ୍ର କିଲଣି ତୋର ଫିଟା ଗୀତେ କହେ ବିପିନ। ଯନ୍ତ୍ର କିଲଣି ତୋର ଫିଟା ଗୀତେ କହେ ବିପିନ। ଯନ୍ତ୍ର କିଲଣି ତୋର, ଯନ୍ତ୍ର କିଲଣି ତୋର ଫିଟା ଗୀତେ କହେ ବିପିନ। ମାଇ ଗୋ, ମୋର ସୁନ୍ଦରୀ ମାଇ, ମୋର କଥା ମାଇ, ପୁରା ଗାଲି ମାଇ ଗୋ, ମୋର ଲିପଷ୍ଟିକ୍ ମାଖି। ମାଇ ଗୋ, ଆଗୋ ମାଇ। ବାବୁରେ। ବାବୁ। ଏ ବାବୁ। ଉଷୁ ନାଇଁ କରବାର ଯେ। ବୁଆ, ତୁଇ କାହିଁ ଗଲୁ ବୋ? ମାଇ ଘରକୁ ଉଠଉଥିଲି ରେ ଭକୁଆ। ହେନ୍ତା କା? ହଁ। ବୁଆ, ମାଇ ଘରକୁ ହେନ୍ତି ଉଠାଲେ ଉଠବେ? ପୁରା ଶୋଇଛନ୍ ଯେ ଉଷୁ ନାଇଁ କରବାର। ମାଇ ଘର ଚେତିକି ଶୋଇଛନ୍ ଦେ। ଠିକ କହିଲୁ। ଜାନଲୁ। ଆରେ ଚେଇଁ ଶୋଇଥିବ ଯିଏ। ଯେ। ତାକୁ ଉଠାଇବ କିଏ? ଚେତିକିରି ଶୋଇଲା ଲୋକ ଉଠେଇ ନାଇଁ ପାରୁ। ନାଇଁ ପାରୁ। ତାହେଲେ ଟିକେ ଭଲ କରି ଉଠାବାକେ ପଡବା। ଉଠେଇ ଦେ। କେନ୍ତା ମତେ ଉଠାମା? ରାଧେ ରାଧେ ଗଜଦନ୍ତ ପଲ୍ୟଙ୍କରୁ ନିଦ୍ରା ଖଣ୍ଡିକ ଭାଙ୍ଗ ଗୋ ଏ କିଶୋରୀ। କେନ୍ତେ ଡାକୁଛ ମୋର୍ ନାମ ଧରି? ଆଗୋ କାମ ଆତୁରେ ଡାକୁଛି ମୁଁ, ଧନରେ ମୁଇଁ କୁଞ୍ଜ ବିହାରୀ, ମୁଇଁ କୁଞ୍ଜ ବିହାରୀ। କୁଞ୍ଜ ବିହାରୀ ରେ ଶିଶୁ କସାରୀ ବାବୁ ଗୋ। ମୋର ଗେହ୍ଲା ରାତ୍ରି ଆସିବେ କିପରି? ନା, ନା, ରାଧା ମାଇ, ମୋର ନାମ ଘନଶ୍ୟାମ, ଘନଶ୍ୟାମ, ଘନଶ୍ୟାମ। ଓହୋ ରେ, ଘନ ଯେ ଆକାଶ ଚିହ୍ନ ବାବୁ ଗୋ। ମୋର ଗେହ୍ଲା ଖୋଜିଯ ସ୍ୱର୍ଗ ଭୁବନ। ନା, ନା, ରାଧା ମାଇ, ମୋର ନାମ କଳା ଭ୍ରମର ବର, ତୁ ପୁଷ୍ପ ଚୁମ୍ବିବାକୁ ଆସିଛି। ଯା, ଯା ରେ କଳା ଭ୍ରମର ବର। ଭ୍ରମର। ତୁଇ ଫେରି ଯା ପଦ୍ମ ବନର, ଏ ମୋର ଭ୍ରମର ରେ, ଇ ଫେରି ଯା ପଦ୍ମ ବନର। ଏ ବାବୁ! ବାବୁ! ମା କାଁ ବୋଇଲେ ଯେ ଶୁନ୍। ହେଟା ସୁର୍ ନାଇଁ ପାଇଲି। ହାଁ? ହେଟା ସୁର୍ ନାଇଁ ପାଇଲି, କାଁ ବୋଇଲେ ଯେ? ଆମେ ପରା କେନ୍ ପଦ୍ମ ବନକେ ଯିମା? ଆର୍ କେନ୍ ପଦ୍ମ ବନକେ ଆମକୁ ବଟଉଛ ରାଧା ମାଇ? ଆର୍ ତମେ ତ ଗୁଟେ ପଦ୍ମ ବନ ଗୋ ଧନ। ହଁ। ଆର୍ ତମର ପଦ୍ମ ବନ ମଧ୍ୟରେ ଗୁଟେ ପ୍ରସ୍ଫୁଟିତ ପଦ୍ମ ପୁଷ୍ପ ଫୁଟିଛି। ଇ ରସିଆ ପିଲା, ଇ ଭମର ପିଲା, ଗୋପପୁର ମୁଇଁ ଦୌଡ଼ି ଦୌଡ଼ି ପଲେଇ ଆଇଛେ ମୋର ଧନ। ତମେ ଜଲଦି ଉଠ। ହେ ଭଗବାନ। ଆର୍ ଭଗବାନ ବୋଲେ ଇଟା କେନ ଚୋର୍ ମାନେ ଆସିକରି ନାହେଲେ କଥା ମାନେ କହୁଛନ୍ ବୋଲୁଛେ। ଉଠ ସେ। ଭଲ୍ କଥା ମାନେ କହୁଛେଁ। ଏ ମନି। ଯା ରେ। ଜନି। ଏ, ଉଠ ତ ଦେଖି ଆସ, କେନ ଚୋର୍ ମାନେ ଆସିଛନ୍ ଆର୍ ମାଇ, ମାଇ ବୋଲି ଆମର କପାଟକେ ଠକ୍ ଠକ୍ ପିଟୁଛନ୍ ଭାଇ। ମା, କେନ ଅଛନ୍? ଏ, ଆମର ସିଂହଦ୍ୱାରେ ଅଛନ୍ ଆର୍ ମାଇ, ମାଇ ବୋଲି ଦେଖ ତ ଆମର କପାଟ ଠକ୍ ଠକ୍ ପିଟୁଛନ୍। ଯ ଦେଖି ଦେଖି ଆସବ, ଏମାନେ କେନୁ ଆସିଛନ୍? ତାଙ୍କର ନାଁ ଗାଁ ମାନେ କାଇଁ କାଣା ଯେ ବୁଝବ ଟିକେ ଆର୍ ପଲେଇ ଆସବ। ଯ, ଯ ମୋର ସୁନା ପରେ ଯ। ପଚରାବ ତମେ କେନୁ ଆସିଛ? ହେ, ବାରିଆଡ଼େ ଥିବେ ଆମର ଦେଖବ। ଆର୍ ତମର ନାଁ ଗାଁ ମାନେ କାଇଁ କାଣା ବଲବ ବୁଝିକରି ଆସବ। ହଁ। ଆଗୋ ବାବୁ। ହଁ। ବାବୁ। ହଁ। ତମର ଆଡ୍ରେସ ଟିକେ କହିଦିଅ ପିଲା, କେନୁ ଆଇଛ ଯେ? ଆଡ୍ରେସ? ଆଡ୍ରେସ ବୋଲାଟା କାଣା ଗୋ ହେଟା? ତମର ଗାଁ ନାଁ ଟିକେ, ଆର୍ ତମର ନାଁ ଟିକେ କହିଦିଅ, ହେଲା। ମୋର୍ ଗାଁ ନାଁ ହଉଛେ ଗୋପପୁର। ଆର୍ ତମର ନାଁ? ମୋର୍ ନାଁ ହଉଛେ କୃଷ୍ଣା। ଓହୋ, ଏନ୍ତା କାଁ? ହଁ। ହେ ବହୁ। ଏ ନନୀ। ହେ, ସେ ଗୋପପୁର ସେ କୃଷ୍ଣ ଆଇଛନ୍ ପରେ। ଏ ମା, ହେନ୍ତା ବୋଲେ ତମେ ଦେଖଲ, ଚିହ୍ନଲ? ହଁ, ମୁଇଁ ନାଇଁ ଚିହ୍ନି ପାରିଲି ଲୋ। ଏ ବନି, ତାହେଲେ ଗୁଟେ କଥା। ସମ୍ପୂର୍ଣ୍ଣ ମିଥ୍ୟା କଥା ମାନେ କହି କରି ଗୋପପୁରର ଚୋର ମାନେ ଆସିକରି ଆମକୁ ଭଣ୍ଡୁଛନ୍, ଜାନିଛ? କେନ୍ତା? ଏ ନନୀ, ହେ ଗୋପପୁର ଯେନ୍ କୃଷ୍ଣ ବୋଇଲେ, ସେ ତାକୁ ତ ମାନ୍ୟରେ ମୁଇଁ ଭଞ୍ଜା ବୋଲସି। ଆର୍ ସେମାନେ ଆଇଥିଲେ ସିଧା ସାଧା ଆମର୍ ଘରକେ ଆଇଥିତେ। ଏତ୍କି ଅଧା ରାତିରେ ଆସିକରି ଆମକୁ ଇଟା ହୁରିଆ କରବାଟା ଭଲ୍ କଥା? ସମ୍ପୂର୍ଣ୍ଣ ମିଥ୍ୟା। ହେଟା ହେ ଚୋର୍ ମାନେ ଆଇଛନ୍। ଏ ବନି, ଯଦି ବି କୃଷ୍ଣ ଆସିଛେ ବୋଲିଛନ୍, ତାହେଲେ କଥା ପଦେ ପଚରାମା, କହିପାରବେ କା ପଚରା ତ? ପଚରାମା ତ ଅଗନି ଛାଡ଼ରେ, ଅଗନି ଛାଡ଼, ପରଧିଆ ମାନେ ଆଇଛୁ ଆଜି। ହେଟା ହେ ଚୋର୍ ମାନେ ଆଇଛନ୍ ହେଲା। ତତେ ହାର ଫାର ପିନ୍ଧିକି ନାଇଁ ସୁରେ ବୋଲସି। ଏ ବନି। ଇଟା ଚୁରାବାର ଲାଗି ଆଇଛନ୍ ସେମାନେ। ବୋଲେ ତାକର୍ ସଙ୍ଗେ ଏଟା ଗୁଟେ କିଏ ଆସିଛନ୍ ବୋଲୁଛେ? ତାକର୍ ସାଙ୍ଗେ? ହଁ। ହେଟା ତାକର୍ ସେ ଯେନ୍ ଲାଟ୍ରିନ୍ ସଫା କରସି ହେ। ଏ ମା, ଲାଟ୍ରିନ୍ ସକାଲୁ ଯିବୁ, କେନ୍ତା ସଫା କରମି ଯେ ଖାଲି। ଏ ବନି, ତାହେଲେ ପଚରାମା। ପଚରାମା ନାଇଁ କା? ହଁ। ଏ ସୁରୁ ବାବୁ ସାରି ଦେଲୁ। ଇବା ତୁମର ଘରକେ ନା ପହଞ୍ଚିବାର ତାଲ, ମୁଇଁ ତୁମର କାଣା ସାରି ଦେଲି ଗୋ? କାଣା ଦହି ମୁଇଁ ସାରିଲି? କାଣା ତୁମର କାଣା ସାରିଲି? ପିଲା ସାରି ଦେଲୁ। ଇ ଖାଲି ହାର, କେନର କର୍ଣ୍ଣ ଫୁଲ? ନାଇଁ ଦେଖାଲୁ ଇଟା। ହେନ୍ତାଟା ଦେଖ ତ ନିଜା କରୁଛ ଯା। ଇଟା ପାଟି ରଙ୍ଗା ଚୁର୍ ଲେ ଓ ବହୁ। ଏ ବନି, ଗୁଟେ କଥା। ହଁ। ମାଇ ବୋଲୁଛୁ ଆର୍ ହୁରିଆ କରୁଛୁ। ମାଇ ବୋଲୁଛୁ ଆର୍ ହୁରିଆ କରୁଛୁ। ହଁ। ମାଇନ ମହତ ମୋର ସବୁ ନେଲୁ। ମାଇ ବୋଲୁଛୁ ଆର୍ ହୁରିଆ କରୁଛୁ, ଏଟା ଭଲ୍ କଥା? ଭଲ୍, ଭଲ୍। ମାଇ, ମାଇ, ମାଇ ତ ବୋଲଛେ ମାଇ। ମାଇ। ଆମେ ମାଇ ଜାଗାରେ କାଣା ତମକୁ ବହୁ ବୋଇଲି? ଏ ସୁରୁ ବାବୁ ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ଏ ସୁରୁ ବାବୁ ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ମାଇ ବୋଲୁଛୁ ଆର୍ ହୁରିଆ କରୁଛୁ। ମାଇ ବୋଲୁଛୁ ଆର୍ ହୁରିଆ କରୁଛୁ। ମାଇର ମହତ ମୋର ସବୁ ନେଲୁ। ଏ ସୁରୁ ବାବୁ ସାରି ଦେଲୁ। ବାବରେ। ହଁ। ମୁଇଁ କାଣା ନେଲି କହ? ଏ ଦେଖ। କିଛି ନାଇଁ ନ। ନାଇଁ, ନାଇଁ, କାଣା ନେଲ? ତମର ନଜର ଟା ତ ପଡୁଛେ। ବାବୁ ଗୋ, ହଁ। ମାଇ ବୋଲୁଛୁ ଆର୍ ହୁରିଆ କରୁଛୁ। ମାଇ ବୋଲୁଛୁ ଆର୍ ହୁରିଆ କରୁଛୁ। ହେ ଆମର ସୁନା ନୁ କେ କା ନଜର ଦେଲୁ। ଏ ସୁରୁ ବାବୁ ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ଏ ସୁରୁ ବାବୁ ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ଏ ବନି, କାଣା ସାଇଲେ, କାଣା ନେଲି ବୋଲୁଛନ୍ ନାଇଁ? ଇହାଦେ ପଚରାମା। ସତ୍ୟ ତ୍ରେତୟା ଦ୍ୱାପର କଲି ଚାରି ଯୁଗର କଥାଟେ ନେଇକରି କଥାଟେ ପଚରାମା। ପଚରା, ପଚରା। ତାପରେ ଏଇକୁ ବିଶ୍ୱାସ କରମା ଯେ ପ୍ରକୃତିରେ ସେ କୃଷ୍ଣ ବଲି କରି। ହଁ, ହଁ। ଓ ବାବୁ ଗୋ। ମାଇ ଗୋ। ଇ ସତ୍ୟ ଯୁଗେ ତୁମେ କାଁ ଦୋଷ କଲ ଯେ କଲି ଯୁଗେ କାନେ ନାଇଁ। ଇ ତ୍ରେତା ଯୁଗେ ହରି କେ ଭୁଲ କଲ ଯେ କଲି ଯୁଗେ ହାତ ନାଇଁ। ଇ ସତ୍ୟ ଯୁଗେ ତୁମେ କାଁ ଦୋଷ କଲ ଯେ କଲି ଯୁଗେ କାନେ ନାଇଁ। ଇ ତ୍ରେତା ଯୁଗେ ହରି କେ ଭୁଲ କଲ ଯେ କଲି ଯୁଗେ ହାତ ନାଇଁ। ଗୁଟା ଗୁଟା କରି କହ ବଂଶୀଧାରୀ, ଗୁଟା ଗୁଟା କରି କହ ବଂଶୀଧାରୀ, ଇ ଶୁନଲେ ତରି ଯିମି ଏ ଭବରୁ। ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ଏ ସୁରୁ ବାବୁ ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ଏ ବନି, ବାବୁ ପ୍ରଶ୍ନ ରହେଲା, ସତ୍ୟ ଯୁଗେ ତୁମେ କାଁ ଦୋଷ କଲ ଯେ କଲି ଯୁଗେ ତୁମର କର୍ଣ୍ଣ ନାହିଁ? କର୍ଣ୍ଣ ନାହିଁ। ଭଗବାନଙ୍କର କଲି ଯୁଗେ କର୍ଣ୍ଣ ନାହିଁ। ଭଗବାନ ବୋଇଲେ? ଇ କଲି ଯୁଗରେ ଭଗବାନ କିଏ ଜାଣିଛ? କିଏ ଲୋ? ବାବୁ ଗୋ, ସେଇ ଜଗତର ନାଥ, ସେଇ ଜଗନ୍ନାଥ, ସେଇ ପ୍ରଭୁଙ୍କର କର୍ଣ୍ଣ ନାହିଁ। ସେ ପୁରୀ ଶ୍ରୀକ୍ଷେତ୍ର ନୀଳାଚଳ ଧାମରେ ବସିଛନ୍। ବସିଛନ୍। ଆର୍ ଭଗବାନ ଦେଖୁଛନ୍। ହେଲେ ଭଗବାନ ସତ୍ୟ ଯୁଗରେ କାଏଁ ଦୋଷ କରିଥିଲେ ଯେ ଇ କଲି ଯୁଗରେ ଭଗବାନଙ୍କର କର୍ଣ୍ଣ ନାହିଁ? ହଁ, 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 ହଁ। ତ୍ରେତା ଯୁଗେ ହରି କାଏଁ ଭୁଲ କଲେ ଯେ କଲି ଯୁଗେ ତୁମର ହସ୍ତ ନାହିଁ? ସେଇ ଜଗତର ନାଥ ସେ ଜଗନ୍ନାଥଙ୍କର କଲି ଯୁଗରେ ହସ୍ତ ବି ନାହିଁ, ଖଣ୍ଡିଆ ହସ୍ତ। ହଁ, ହଁ। ଏ ନନି, ଇଟା ସତ୍ୟ ଏବଂ ତ୍ରେତା ଗଲା। ଗଲା। ତାପରେ ଦ୍ୱାପର ଯୁଗର କଥା ପଚରାମା। ପଚରା, ପଚରା। ବାବୁ ଗୋ। ମାଇ ଗୋ। ଇ ଦ୍ୱାପର ଯୁଗେ ହରି କାର ଶାପ ପାଇ କଲି ଯୁଗେ ଆଖି ପତା ନାଇଁ। ଆର୍ କେନେ ହରି କାଏ କାମ କଲ ଯେ ପାହା ବି ତ ତମର ନାଇଁ। ଇ ଦ୍ୱାପର ଯୁଗେ ହରି କାର ଶାପ ପାଇ କଲି ଯୁଗେ ଆଖି ପତା ନାଇଁ। ଆର୍ କେନେ ହରି କାଏ କାମ କଲ ଯେ ପାହା ବି ତ ତମର ନାଇଁ। ଭଲ୍ କଲୁ କି ତୁଇ ଭୁଲ୍ କଲୁ ଯେ ବା। ଭଲ୍ କଲୁ କି ତୁଇ ଭୁଲ୍ କଲୁ ଯେ ବା। ଇ ବିପିନ ବଲେ ଏତେ ସରି ହେଲୁ। ସୁଲୁ ବାବୁ ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ଏ ସୁଲୁ ବାବୁ ସାରି ଦେଲୁ। ଏ ସୁନା ପିଲା ସାରି ଦେଲୁ। ବାବୁ ଗୋ। ମାଇ ଗୋ। ଦ୍ୱାପର ଯୁଗେ ହରି କାଳ ସର୍ପେ ପାଇ, କଲି ଯୁଗେ ଆଖି ପତା ନାହିଁ। ଭଗବାନଙ୍କର, ହଁ, ଇ ଆଖି ପତା ବିନା ଆଖି ଖାଲି, ହଁ, ଏନ୍ତା ଡଗ ଡଗ ଦେଖୁଛନ୍। ହଁ, ହଁ, ହଁ। ଆର୍, ହଁ, କେନେ ହରି କାଏ କାମ କଲେ ଯେ ପାହା ଭିତରେ ନାଇଁ ତବାର ନାଇଁ। ହଁ, ହଁ। ଭଗବାନଙ୍କର ଚରଣ ମଧ୍ୟ ନାହିଁ। ହେଲେ, ହଁ, କାହିଁକି? କାଁ କରି ନାଇଁ ନ? ବାବୁରେ, ତାହା ଟିକେ ବୁଝେଇ ଦେବାକେ ପଡବା। କହିଦେ। ହଁ। ରାଧା ମାଇ ମୋର କାଣା ପଚରାଲେ? ସତ୍ୟ ଯୁଗରେ ଭଗବାନ କାଏଁ ଦୋଷ କରିଥିଲେ ଯେ କଲି ଯୁଗର ସେହି ଭଗବାନ ଜଗତର ନାଥ ଜଗନ୍ନାଥଙ୍କର ବାବୁରେ କର୍ଣ୍ଣ ନାଇଁ ନ, ତାଙ୍କର ଆଖି ନାଇଁ ନ, ବାବୁରେ ଆଖିର ପତା ନାଇଁ ନ, ହସ୍ତ ନାଇଁ ନ ଏବଂ ପାଦ ନାଇଁ ନ ଜଗନ୍ନାଥ। କାହିଁକି? କେଉଁ ଯୁଗରେ କେଉଁ ପାପ କଲେ ବା କେଉଁ କର୍ମ କଲେ ଯେ ବାବୁରେ କଲି ଯୁଗରେ ଭଗବାନଙ୍କର କର୍ଣ୍ଣ ନାଇଁ ନ, ପାଦ ନାଇଁ ନ, ହସ୍ତ ନାଇଁ ନ, ଆଖିର ପତା ବି ନାଇଁ ନ ବାବୁରେ। ତା ଟିକେ କହିଦେବାକେ ପଡବା। କେଡ଼େ ସୁନ୍ଦର କଥାଟେ ଆଜ୍ଞା ମାନେ। ଇ କଥା ଶୁନଲା ମୁକ୍ତି ପାଇଯିବେ ଆଜ୍ଞା ମାନେ, ବାବୁରେ ମାନବ ଜନ୍ମରୁ ମୁକ୍ତି ପାଇଯିବେ। ହେଲେ ଆଜ୍ଞା ଗୁଟେ 50 ଟଙ୍କା ଦେଇକିରି ଆମକୁ କହିଥିଲେ ଯେ କଲି ଯୁଗରେ ତମେ କାଁ ହେଲା ନାଚୁଛ? ଏଇଟା ମନୋରଞ୍ଜନ କରବାର ଲାଗି ବୋଲିକିରି ବାବୁରେ ଛଡ଼ ଶାସ୍ତ୍ର ଅଛେ, ନବ ନାଟ ଅଛେ, ଇଟା ମାନେ ପାନିରେ ବୁଡ଼ି ଯିବା ନାଇଁ ଆଜ୍ଞା। ଯଦି ଇ ନାଟ, ନୃତ୍ୟ, ଛଡ଼, ବାବୁରେ ନବନାଟ, ଛଡ଼ ଶାସ୍ତ୍ର, ଇ ସବୁ ଜିନିଷ ଯଦି ନାଇଁ ଥିତା ବୋଲେ, ତାହେଲେ ଆମର ମନୋରଞ୍ଜନ କେନ୍ତା କରି କରିଥିତା? ଏନୁକରି ନଚା ହଉଛି। ସତ୍ୟ ଯୁଗରେ, ତ୍ରେତୟା ଯୁଗରେ, ବାବୁରେ ରାବଣର ଆଗେ, ବାବୁରେ କିଏ ନାଚିଥିଲା? ଦେବ ଦେବ ମହାଦେବ ନାଚିଥିଲେ। ଦ୍ୱାପର ଯୁଗରେ ବାବୁରେ ଅର୍ଜୁନ ନାରୀ ବେଶ ହେଇକିରି ନାଚିଥିଲେ। ଏନ୍ତା ବାବୁରେ, ତ ତେଣୁକରି ସେଇ ଯୁଗରୁ ଥିଲା ବୋଲିକିରି ନୃତ୍ୟ ନାଟକ ଥିଲା ବୋଲିକିରି ଇ କଲି ଯୁଗରେ ଆମେ ମାନେ ମଧ୍ୟ ନରମାନେ ମଧ୍ୟ ଯେ ସେଇ କଳା, ସେ ଗନ୍ଧର୍ବ କଳା ଘେନିକରି ଯିଏ ରହୁଛନ୍, ଜନ୍ମ ଗ୍ରହଣ କରିଛନ୍, ସେମାନେ ନାଚୁଛନ୍ ବାବୁ। ବାବୁରେ, ମାଇ ଘରେ ଆର୍ ଗୁଟେ କଥା କହିଥିଲେ, ଆମର ସୁନା ରୂପା ଦେଖିକରି ତମେ ଏବାରେ ଲୁଭାଇ ଯାଉଛ ବୁଝେ। ହଗୋ, ମୁଇଁ ଫେରେ ରଜା ଘରର ପିଲା ଗୋ।